Sound Healing Tuning Fork ກັບຂັນທິເບດຕ່າງກັນຈັ່ງໃດນະຄະ? ເພາະວ່າຫຼາຍຄົນຕອນນີ້ນະຄະ ເກີດຄວາມຄຽດນະຄະ. ໂຄດລິດບອກເລີຍວ່າເລື່ອງທີ່ໂຄດໄປຮຽນຂັນທິເບດກັບໄປຮຽນ Tuning Fork ມາເນີ້ຍ ເພາະວ່າອີ່ຫຍັງ? ເພາະວ່າບອກເລີຍວ່າ ຊຸມື້ນີ້ຄົນເຮົາເກີດຄວາມຄຽດບັກຄັກ ເພາະວ່າຫຼາຍຢ່າງຫຼາຍແນວເນາະ ທັງການບ້ານການເມືອງ ຫຼືອີ່ຫຍັງ ຢ່າບອກເດີວ່າມັນບໍ່ກະທົບກັບໄລຟ໌ສະໄຕລ໌ ຫຼືວ່າຊີວິດຂອງທຸກຄົນ. ໂຄດລິດເລີຍວ່າ ສຳລັບໂຄດລິດກະບອກເລີຍ ມັນກະກະທົບຄືກັນ ເພາະວ່າເຮົາເຄີຍຜ່ານການປ່ວຍເປັນໂລກຮ້າຍມາກ່ອນຈັ່ງຊີ້. ຖາມວ່າມີຄວາມຄຽດບໍ່? ມີຢູ່ແລ້ວ. ສິ່ງໃດທີ່ໂຄດເຮັດໃຫ້ເຈົ້າຂອງເກີດຄວາມແບບວ່າຫາຍຄຽດໄດ້ໄວ ເຊົາຄຽດໄດ້ໄວ ກໍຄືການໃຊ້ສ້ອມສຽງນະ. ສ້ອມສຽງເນີ້ຍ ມັນກໍຈະມີຫຼາຍແບບເນາະ ທີ່ໂຄດໄປຮຽນມາ ຈະມີທັງແບບເປັນຫົວແບບນີ້ ແລ້ວກໍຈະເປັນແບບນີ້ເນາະ ນີ້ນະຄະ. ເພາະສະນັ້ນ ມັນໃຊ້ແຕກຕ່າງກັນແບບໃດ? ມື້ນີ້ໂຄດອາລິດກະຈະມາເວົ້າສູ່ກັນຟັງເນາະ. ມື້ນີ້ຂໍອະນຸຍາດເວົ້າເປັນພາສາອີສານເນາະ ເພາະວ່າໂຄດອາລິດກຳລັງອອກລາຍການ Good Idea TV ເນາະ ກະຈະມາໃຫ້ຟັງວ່າຕ່າງກັນຈັ່ງໃດ. ສຽງຄືກັນ ແຕ່ວ່າກະບໍ່ໝາຍຄວາມວ່າການເຮັດໜ້າທີ່ຂອງແຕ່ລະຢ່າງມັນຈະຄືກັນ. ຖ້າຖາມໂຄດອາລິດເດີວ່າມັກແບບໃດ ມັນກໍຂຶ້ນຢູ່ກັບວ່າເຮົາຈະເອົາໄປໃຊ້ຈັ່ງໃດຈັ່ງຊີ້. ເໝືອນຂັນທິເບດຈັ່ງຊີ້ ມັນກໍໃຊ້ໄດ້ຫຼາຍແບບ ໃຊ້ໄດ້ແບບວ່າເປັນການຕີແບບນີ້ ຕີເບົາໆ ຕີແບບວ່າບໍ່ແມ່ນວ່າໄປຕີປັ້ງຈັ່ງຊີ້ ເໝືອນເຮົາໄປຄຽດໃຫ້ຜູ້ໃດ ບໍ່ແມ່ນ ຄ່ອຍໆປະຄອງຕີ ແລ້ວກະເຮົາກໍຈະສາມາດຟັງສຽງໄດ້ຈັ່ງຊີ້ເນາະ. ແລ້ວກະແບບທີສອງກໍຄື ເຮົາໝູນລອບໃຫ້ເກີດຄວາມສັ່ນ ເກີດຄວາມສັ່ນ. ອັນນີ້ເຮົາກໍຈະສາມາດທີ່ຈະຟັງທັງສຽງສັ່ນ ຮີວເຈົ້າຂອງໄດ້ ແລ້ວກະສາມາດເອົາສຽງສັ່ນໄປວາງໄວ້ຕົງກັບຮ່າງກາຍຂອງເຮົາ ແລ້ວກະເຮັດໃຫ້ເຮົາຫາຍເຈັບ ຫາຍ ບໍ່ໄດ້ວ່າຫາຍດອກ ເຂົາເອີ້ນວ່າຜ່ອນຄາຍເນາະ. ຖ້າວ່າຫາຍດຽວກໍຊິຖືກຟ້ອງຮ້ອງອີກ ຜ່ອນຄາຍຈັ່ງຊີ້. ອັນນີ້ຄືສິ່ງທີ່ໂຄດໄປຮຽນມາ ມັນກໍຊິເຮັດໜ້າທີ່. ແຕ່ຖ້າຖາມໂຄດ ໂຄດມັກແບບໃດ? ໂຄດມັກ Tuning Fork ເພາະວ່າມັນໃຊ້ງ່າຍ ແລ້ວກໍມັນບໍ່ໜັກ. ແຕ່ອັນນີ້ມັນກະອາດຈະໄດ້ສຽງຜ່ອນຄາຍ ສຽງກ້ອງກັງວານ. ແຕ່ວ່າ Tuning Fork ມັນຈະ ຖ້າເກີດວ່າເຮົາສາຍແບບວ່າບຳບັດຈັ່ງຊີ້ນະ ໂຄດຄິດວ່າ Tuning Fork ຕອບໂຈດໄດ້ດີກວ່າ. ແຕ່ຖາມວ່າແບບໃດດີກວ່າກັນ ມັນບໍ່ໄດ້ໝາຍຄວາມວ່າແບບຂັນທິເບດດີກວ່າ ຫຼືວ່າແບບ Tuning Fork ດີກວ່າ. ແຕ່ສຳລັບໂຄດ ໂຄດຄິດວ່າແລ້ວແຕ່ເຮົາຈະຢິບເອົາອັນໃດໄປໃຊ້ແບບໃດຊະມາກກວ່າຈັ່ງຊີ້ນະ. ດຽວນະ ແຕ່ອັນນີ້ບໍ່ຂຶ້ນ ອັນນີ້ບໍ່ມີ. ໂອເຄ ແລ້ວສົມມຸດວ່າ ຖ້າເກີດວ່າເປັນຂັນທິເບດຈັ່ງຊີ້ ຖ້າເຮົາໄລ່ພະລັງງານລົບຈັ່ງຊີ້ ເຮົາກໍຈະຕີ ແລ້ວກະຕາມໂຕເນາະ ຂຶ້ນ ລົງ ອັນນີ້ຄືການໄລ່ພະລັງງານ. ແຕ່ຖ້າເກີດວ່າຂອງສ້ອມສຽງ ເຮົາກໍຈະໃຊ້ຕົວນີ້ເນາະ 4096 ນະ ແລ້ວກໍຕີ. ອັນນີ້ຄືການແບບວ່າໄລ່ພະລັງງານ ແລ້ວກະພະລັງງານລົບຕ່າງໆ ທີ່ເຮົາສາມາດທີ່ຈະແບບວ່າສົ່ງຄືນພະລັງງານ 4096 ນີ້ ໃຫ້ກັບແບບວ່າຜູ້ທີ່ເຮົາຈະ ເຂົາເອີ້ນວ່າຫຍັງ ວ່າຈາກໄປແລ້ວຈັ່ງຊີ້ກໍໄດ້. ເຂົາເອີ້ນວ່າ Higher Self ເນາະ ແບບໂຄດອາລິດກໍຈະໃຊ້ຊຸມື້ນະ ເຂົາຮຽກວ່າການລ້າງພະລັງງານລົບເນາະ ເຂົາເອີ້ນວ່າການລ້າງພະລັງງານລົບ. ອັນນີ້ກໍຄືເປັນສາດຂອງອາຈານເດວິດເນາະ ທີ່ໂຄດຮຽນມາ. ອັນນີ້ໂຄດຈະໃຊ້ຊຸມື້ນະ ກ່ອນທີ່ເຮົາຈະແບບວ່າໃຊ້ Tuning Fork ຫຼືອີ່ຫຍັງຊີ້ ເຮົາຄວນທີ່ຈະແຕ່ລະມື້ ແຕ່ລະມື້ ແຕ່ລະເວັນຈັ່ງຊີ້ເນາະ ເຮົາຜ່ານອີ່ຫຍັງມາຫຼາຍຢ່າງຫຼາຍແນວຈັ່ງຊີ້ ເຮົາຄວນທີ່ຈະລ້າງພະລັງງານລົບອອກ. ການລ້າງພະລັງງານລົບ ໂຄດຈະໃຊ້ຕົວນີ້ງ່າຍທີ່ສຸດ ຄື 4096. ແລ້ວກະອັນທີສອງຄືການເກົາດິ້ງ ເກົາດິ້ງຄືການເອົາເທົ້າເປົ່າ ເອົາເທົ້າເຮົາເນີ້ຍ ໄປຢຽບນຳ ເຂົາຮຽກວ່າສະໜາມຫຍ້າ ຫຼືພື້ນດິນ ຫຼືພື້ນຊາຍຈັ່ງຊີ້. ນັ້ນກໍຄືການເກົາດິ້ງ ກໍຄືເອົາຕົງໆ ຖ້າເກີດວ່າຖາມໂຄດວ່າ ໂຄດອາລິດ ເຮົາຕ້ອງໄລ່ພະລັງງານລົບອອກແບບທຸກມື້ບໍ່? ສົມຄວນທີ່ຈະໄລ່ພະລັງງານລົບອອກທຸກມື້ ເພາະວ່າເຮົາເຈີຄື້ນສີຟ້າ ຄື້ນຫຼາຍໆຢ່າງ ເບິດມື້ເບິດເວັນຈັ່ງຊີ້ ເຮົາກໍຄວນທີ່ຈະໄລ່ພະລັງງານລົບອອກທຸກມື້ ເພາະວ່າບາງຄົນຢູ່ໜ້າຈໍຄອມພິວເຕີທຸກມື້ຈັ່ງຊີ້ ມັນອາດຈະສົ່ງຜົນເຖິງລະບົບສະໝອງເຮົາອາດຈະຊ້າລົງ ຫຼືວ່າມີບັນຫາຈັ່ງຊີ້ ຫຼືວ່າບາງເທື່ອເຮົາຄຽດຕ່າງໆຊີ້ ພໍເຮົາໄລ່ພະລັງງານລົບເສັດແລ້ວ ໂຄດຈະມາໃສ່ໂຕ Love ກໍຄື 528 ເນາະ ແຕ່ວ່າຖ້າຜູ້ໃດຊື້ແບບວ່າຂອງອາຈານເດວິດໄປ ມັນຊິເປັນຕົວນີ້ນະ ເຮົາຕ້ອງເບິ່ງຕົວໜັງສືມັນຢູ່ຕົງນີ້ນະ 528 ອັນນີ້ກໍຄືກັນ ສຽງຄືກັນນະ ໂຄດຈະຕີໃຫ້ເບິ່ງ ອັນນີ້ເປັນ ແຕ່ວ່າອາຈານເພິ່ນ 528 ຄືສີຂຽວເນາະ ອັນນີ້ຄືສຽງ 528 ຖ້າວ່າເຮົາໃຊ້ກັບເຈົ້າຂອງອາດຈະຫ່າງຈາກຫູ ປະມານສັກນິ້ວໜຶ່ງກໍໄດ້ ເນຍ ປະມານນີ້ເນາະ ເຮົາຈະເຮັດໃຫ້ເໝືອນເຮົາສາມາດສົ່ງຄວາມຮັກໄປໃຫ້ຄົນບົນໂລກໃບນີ້ດ້ວຍສຽງ 528 ເປັນສຽງດິບ ແລ້ວກໍໃສ່ກັບຫີນເປັນຮູບຫົວໃຈແບບນີ້ເນາະ ກໍຂໍບອກເລີຍວ່າເປັນອີ່ຫຍັງທີ່ໂຄດມັກທີ່ສຸດຄື 528 ເພາະວ່າອາດຈະໝາຍຄວາມວ່າເຮົາອາດຈະຜິດຫວັງເລື່ອງຄວາມຮັກ ຫຼືວ່າເຮົາອາດຈະບໍ່ໄດ້ຄວາມຮັກເທົ່າທີ່ຄວນຕອນນ້ອຍໆ ຫຼືຂາດຄວາມອົບອຸ່ນຫຼືເປົ່າ ຈັ່ງຊີ້ ອາດຈະບໍ່ໄດ້ໂດນສະແດງຄວາມຮັກຈາກຄອບຄົວ ຫຼືວ່າຜິດຫວັງຄວາມຮັກຈາກຄູ່ຊີວິດຈັ່ງຊີ້ ເຮົາກໍສາມາດຕີຄື້ນ 528 ໃຫ້ກັບເຈົ້າຂອງ. ຖາມວ່າເວລາໂຄດຄຽດ ໂຄດນອນໂຮງບານ ໂຄດຮູ້ສຶກວ່າໂຄດຫໍ່ຫ່ຽວຫົວໃຈຈັ່ງຊີ້ນະ ໂຄດກໍຈະໃຊ້ຕົວນີ້ 528 ການໃຊ້ສຽງດິບມັນເປັນອີ່ຫຍັງທີ່ໄວ. ຖາມວ່າຕ່າງຈາກການທີ່ເຮົາໄປເບິ່ງຢູ່ໃນຢູທູບບໍ່? ຕ່າງ ເພາະວ່າຖ້າຢູ່ໃນຢູທູບ ອາຈານເດວິດບອກວ່າເຮົາອາດຈະໄດ້ສັກ 30 ເປີເຊັນ ແຕ່ວ່າຖ້າເຮົາມາຕີແບບເນີ້ຍ ເຮົາຈະໄດ້ເຕັມໆ ເປັນສຽງດິບ. ອັນນີ້ຄືສຽງ 528 ສຽງຄວາມຮັກ ເຮົາສາມາດສົ່ງໃຫ້ແບບວ່າ ໃຊ້ແບບວ່າໃນສຽງ 528 ເນີ້ຍ ເຮົາຕີອອກໄປຜ່ານໂທລະສັບ It's better than zero ຄືເກົ່າ ກໍຄືດີກວ່າບໍ່ໄດ້ຮັບສຽງນີ້ເລີຍ. ເຮົາອາດຈະຕີສົ່ງໃຫ້ຄົນທີ່ເຮົາຮັກ ຫຼືວ່າທຸກຄົນບົນໂລກໃບນີ້ ເຮົາກໍສາມາດເຮັດໄດ້. ອັນນີ້ຄືສິ່ງທີ່ສະເໜ່ທີ່ໂຄດມັກນະ. ຂັນທິເບດກໍຄືມັນກໍຈະເປັນສຽງທີ່ແບບວ່າກ້ອງນະ ໂຄດຈະບອກເລີຍວ່າ ຖ້າ tuning fork ນີ້ ບອກເລີຍວ່າໂຄດມັກ. ຖ້າຂັນທິເບດນີ້ເປັນສຽງພື້ນຖານ ສຽງເລິກ ມີມິຕິ ແລ້ວກະຕໍ່ເນື່ອງ ແລ້ວກະແຮງສັ່ນສະເທືອນນີ້ກະກະຈາຍໄປບໍລິເວນທີ່ກວ້າງ ແລ້ວກະເນີ້ຍ ມັນກໍຈະເປັນສຽງທີ່ເຮັດໃຫ້ເຮົາຜ່ອນຄາຍ ແລະ ສຽງມັນກໍຈະກ້ອງກັງວານ ຖ້າເກີດວ່າເຮົາໃຊ້ກັບເຈົ້າຂອງຈັ່ງຊີ້. ສຳລັບໂຄດທີ່ໂຄດໄປຖາມ ເປັນຂັນ from ແບບວ່າ handmade from ເນປານ ກໍຄືຈາກປະເທດເນປານ. ອັນນີ້ໂຄດກໍໄປຊື້ຢູ່ຊຽງໃໝ່ນະ ເພາະວ່າໂຄດຮຽນຈົບແລ້ວ ໂຄດກໍໄປຊື້ຢູ່ຊຽງໃໝ່. ອັນນີ້ໜ້າຈະ 5900 ບໍ່ ແຕ່ວ່າຖາມວ່າດີບໍ່? ເໝືອນເຈົ້າຂອງທີ່ເຂົາເປັນຄົນເນປານເນາະ ຢູ່ຊຽງໃໝ່ ເພິ່ນບອກວ່າ ຖ້າເຮົາຈະຊື້ມາເພື່ອທີ່ຈະດູແລເຈົ້າຂອງ ໃຊ້ແບບໂຕ C ເນາະ ເພິ່ນບອກວ່າໂຕ C ປະມານຂັນສ່ຳນີ້ ມັນກໍຊິບໍ່ໜັກປານໃດ. ເໝືອນໂຄດອາລິດຈະເປັນຄົນໂຕນ້ອຍ ໂຄດອາລິດຈະຮູ້ສຶກວ່າເປົ້າໝາຍທີ່ໂຄດຈະເອົາມາ ໝາຍເຖິງວ່າໂຄດຢາກເອົາມາຊ່ອຍຄົນໄຂ້ທີ່ຮູ້ສຶກວ່າບໍ່ຜ່ອນຄາຍ ຮູ້ສຶກວ່າຄຽດຈັ່ງຊີ້ ໂຄດກໍເລີຍເລືອກເອົາຂັນ C ມາເນາະ ເພາະວ່າມັນຈະສາມາດທີ່ຈະເອົາໄປຕໍ່ຍອດ ເໝືອນທີ່ໂຄດຮຽນມາ ມັນກໍຈະມີເປັນຂັນ A ຂັນ B ແລ້ວກໍຂັນ E ຈັ່ງຊີ້ ວາງເປັນສາມຫຼ່ຽມຢູ່ຕົງຫົວເຮົາ ເຮົາກໍຈະຕີໃຫ້ຄົນໄຂ້ຈັ່ງຊີ້ ຫຼືວ່າຕີໃຫ້ເຈົ້າຂອງກໍໄດ້ຈັ່ງຊີ້ ມັນກໍຈະໄດ້ສຽງທີ່ຜ່ອນຄາຍ. ຖ້າເກີດວ່າຢາກໄດ້ສຽງແບບທຸ່ມໆ ເຮົາກໍຈະຕ້ອງໃສ່ແບບໄອ້ຕົວນີ້ນະຄະ. ອັນນີ້ກໍຈະເປັນສຽງທີ່ເບົາລົງມາ ຈະບໍ່ແຫຼມ. ມັນກໍຂຶ້ນຢູ່ກັບວ່າເຮົາຈະເອົາໄປໃຊ້ໃນຮູບແບບໃດ. ລອງ ຄຸນລັດ ສະຫວັດດີຄ່ະ ນ້ອງຊົມພູ ສະຫວັດດີຄ່ະ. ອັນນີ້ເນາະ ເພາະວ່າໂຄດຂໍອະນຸຍາດເວົ້າພາສາອີສານ. ອັນນີ້ຄືຖ້າຕີແບບເປັນສຽງກາງໆ ຈັ່ງຊີ້ ໂຄດອາລິດຈະມັກ ແຕ່ວ່າຖ້າເປັນສຽງແບບ ເປັນໄມທຳມະດາ ມັນກໍຈະເປັນສຽງສູງ ແລ້ວກໍສຽງແຫຼມ. ອັນນີ້ຄືມີຂັນໃບດຽວ ອາດຈະເຮັດໄດ້ຫຼາຍຢ່າງ ແລ້ວກະຖ້າຕ້ອງການສັ່ນ ເຮົາກໍໝູນລອບເນາະ ໝູນລອບຕົວນີ້ ນີ້ກໍຄືເປັນເຮັດໃຫ້ເຮົາ ມັນສັ່ນ ສັ່ນ ສັ່ນ ສັ່ນຈັ່ງຊີ້ ເນຍ ມັນຈະສັ່ນ ຫຼັບຕາແລ້ວກໍສູດຫາຍໃຈເລິກໆ. ນະ ຄົນເນປານບອກວ່າ ຖ້າເກີດວ່າເຮົາຢາກຫຼັບສຳບາຍ ເຮົາກໍໝູນຂັນກ່ອນນອນສັກປະມານ 5 ນາທີ ຫຼື 10 ນາທີ ແລ້ວແຕ່ ແລ້ວຕື່ນເຊົ້າມາ ເຮົາກະສາມາດທີ່ຈະຟັງສຽງປະມານຈັກເຈັດຄັ້ງ. ອັນນີ້ຄືເຈົ້າຂອງເຂົາທີ່ເຂົາເຮັດຂັນທິເບດ ຫຼືວ່າເຈົ້າຂອງຮ້ານເຂົາເນາະ ເຂົາບອກໂຄດມາ ຫຼືວ່າໂຄດໄປຮຽນມາ ເຮົາກໍສາມາດຟັງສຽງນີ້ສັກຫ້າຄັ້ງນະຄະ ກໍຈະເຮັດໃຫ້ເຮົາຜ່ອນຄາຍ ແລ້ວກໍເຮັດໃຫ້ເຮົາຫຼັບສຳບາຍ. ອັນນີ້ຄືການໃຊ້ສຽງໂດຍທີ່ບໍ່ຕ້ອງກິນຢາ ເໝືອນໂຄດ ຖ້າຊ່ວງໃດທີ່ວ່າງົບໜ້ອຍ ເໝືອນທີ່ມື້ວານທີ່ໂຄດເວົ້າເຖິງວ່າເລື່ອງຄ່າໃຊ້ຈ່າຍມັນກໍຕ້ອງມີເຂົ້າມາ ແຕ່ຖ້າເກີດວ່າໂຄດລົງທຶນກັບສ້ອມສຽງ ຫຼືວ່າສ້ອມສັ່ນ ໂຄດກໍສາມາດທີ່ຈະດູແລເປັນໝໍເພິ່ງພາເຈົ້າຂອງໄດ້ແບບໄປຕະຫຼອດ ມັນກໍບໍ່ມີວັນໝົດອາຍຸ. ແຕ່ສະໝຸນໄພວິຕາມິນມັນກໍມີວັນໝົດອາຍຸ ແຕ່ວ່າແຕ່ລະຢ່າງມັນກໍສຳຄັນຄືກັນ ໜ້າທີ່ແຕກຕ່າງກັນ. ເໝືອນເວລາຄົນປ່ວຍເປັນມະເຮັງຈັ່ງຊີ້ ເຮົາຈະມີຄວາມຄຽດ ເກີດຄວາມກົວ ເກີດຄວາມວິຕົກກັງວົນ. ເພາະສະນັ້ນ ສິ່ງທີ່ຈະເຮັດໃຫ້ເຮົາຜ່ອນຄາຍໄດ້ໄວທີ່ສຸດດ້ວຍຕົວຂອງເຮົາເອງ ຄືການໃຊ້ຂັນທິເບດ ຫຼືການໃຊ້ສ້ອມສຽງ ສຽງສັ່ນ ສຽງ ເປັນສຽງທີ່ມາໃນຮູບແບບຕ່າງໆຈັ່ງຊີ້ ກໍແລ້ວແຕ່ເທັກນິກ ແລ້ວກະຈັງຫວະຕ່າງໆທີ່ເຮົາຈະເຮັດ. ເໝືອນແບບນີ້ເປັນເຟສ 2 ໂຄດອາລິດຈະເຫັນວ່າ ລູກສິດຈະເຫັນວ່າ ໂຄດອາລິດຈະໃຊ້ບ່ອຍມາກ ໃຊ້ດຸມາກ ເພາະວ່າຫຍັງຕິ ມັນໄວ ມັນເປັນສ້ອມສັ່ນ ແລ້ວກະມັນເບົາ ພໍເບົາແລ້ວກະໄວ ມັນເຮັດໃຫ້ເຮົາແບບວ່າເອົາໄປຈີ້ຕົງຈຸດຕ່າງໆຂອງຮ່າງກາຍເຮົາໄດ້. ເໝືອນເຮົາມີເຈັດຈັກກະ ມັນກະມີຢູ່ຫົກສີເນາະ ຫົກສ້ອມ ສີແດງ ສີສົ້ມ ໂຄດກໍຊິໃຊ້ດຸ ສັງເກດເບິ່ງຕອນໂຄດນອນໂຮງບານ ໂຄດຈະໃຊ້ເຟສ 2. ຖ້າຖາມວ່າລູກສິດຢາກຈະຊື້ໄປໃຊ້ເອງນີ້ ໂຄດແນະນຳແບບເປັນແບບເຟສ 2 ດີກວ່າ ເພາະວ່າມັນຕອບໂຈດ ເຮົາສາມາດທີ່ຈະເອົາມາແບບວ່າຊ່ອຍເຫຼືອຮ່າງກາຍເຈົ້າຂອງໄດ້ດີກວ່າທີ່ເຮົາຈະໃຊ້ແບບ ຖ້າເກີດວ່າເປັນແບບສຽງແບບນີ້ ມັນກໍໄດ້ ແຕ່ວ່າເຮົາຊິໄດ້ແຕ່ຕົງນີ້. ຖ້າເກີດວ່າເທັກນິກທີ່ລົງເລິກ ແລ້ວກໍປັບຈັກກະທັງເຈັດ ຕ້ອງໃຫ້ຜູ້ຊ່ຽວຊານທີ່ຈົບຫຼັກສູດມາ ແລ້ວກໍມີເຊີຕິຟີເຄດ ໃບຮັບຮອງ ແບບວ່າສາມາດທີ່ຈະປັບຈັກກະທັງເຈັດດ້ວຍສຽງ. ອັນນີ້ຄືສິ່ງທີ່ໂຄດໃຊ້ໄດ້ ກໍຄືການຕີ ແລ້ວກໍເຮັດສຽງມາແນບກັບຫູ. ອັນນີ້ຄືເຮັດໃຫ້ເຮົາແບບວ່າຜ່ອນຄາຍ ແລ້ວກໍປັບຈັກກະເຮົາໄດ້ລະດັບໜຶ່ງ. ແຕ່ຖາມວ່າໄດ້ດີເໝືອນແບບວ່າມີຄົນທີ່ຈົບເປັນໂຄດທູນິງຟອກ ມີເຊີຕິຟີເຄດບໍ່? ກໍບໍ່. ແຕ່ຖາມວ່າ ເໝືອນທີ່ໂຄດບອກສະເໝີວ່າ it's better than zero ຄືດີກວ່າບໍ່ໄດ້ສຽງເລີຍ. ຖ້າວ່າເຮົາໄດ້ແລ້ວ ຮ່າງກາຍເຮົາ ຈັກກະທັງເຈັດເຮົາ ມັນກໍຢູ່ອະໄວຍະວະຕ່າງໆຂອງຮ່າງກາຍເຮົາ. ຖ້າເກີດວ່າມັນຢູ່ຖືກທີ່ຖືກເວລາ ຮ່າງກາຍເຮົາບາລານ ໂລກໄພໄຂ້ເຈັບເຮົາກໍເບົາລົງງ່າຍ ກິນອີ່ຫຍັງໄປ ມັນກະດູດຊຶມໄດ້ໄວ. ອັນນີ້ຄືສິ່ງທີ່ໂຄດເຮັດມາ. ຕອນທີ່ໂຄດປ່ວຍ ໂຄດບອກເລີຍວ່າເກືອບຕຸຍ. ເພາະວ່າຫຍັງຕິ? ຍ່າງບໍ່ໄດ້ ອອກກຳລັງກາຍບໍ່ໄດ້ ກິນບໍ່ໄດ້ ນອນບໍ່ໄດ້ ຂັບຖ່າຍບໍ່ໄດ້ ບອກເລີຍວ່າຫິນມາກໆ. ໂຄດບອກເລີຍວ່າຖ້າໂຄດລໍຈົນກວ່າໝໍອະນຸຍາດອອກຈາກໂຮງບານ ແລ້ວໂຄດບໍ່ສາມາດຂັບຖ່າຍໄດ້ ແລ້ວກໍກິນບໍ່ໄດ້ ນອນບໍ່ໄດ້ ຮັບຮອງເລີຍວ່າຕຸຍ. ອັນນີ້ກໍບໍ່ແມ່ນວ່າແຊ່ງເຈົ້າຂອງເດ້ ມັນເຫັນ ເຮົາວິເຄາະຮ່າງກາຍເຈົ້າຂອງອອກ. ເພາະສະນັ້ນໂຄດກໍຕ້ອງດຶງສ້ອມສຽງຕ່າງໆມາໃຊ້ໃຫ້ມັນຊ່ອຍຮ່າງກາຍເຈົ້າຂອງທຸກ 24 ຊົ່ວໂມງເລີຍ. ສິ່ງທີ່ໂຄດເຖິງລອດຕາຍມາໄດ້ ເອົາຕົງໆເລີຍ ແບບວ່າຫິນ. ແລ້ວໂຄດຈະບອກວ່າ ຖ້າເກີດວ່າຖາມໂຄດວ່າ ທູນິງຟອກເປັນແບບໃດ ເປັນຈັ່ງໃດ ໂຄດເລີຍບອກວ່າ Tuning fork ເປັນຄວາມຖີ່ສະເພາະ ສະເພາະເຈາະຈົງ. ສົມມຸດວ່າຄຸນນອນບໍ່ຫຼັບ, ຂ້ອຍກໍຊິໃສ່ສ້ອມສັ້ນແບບສີມ່ວງ. ມັນກໍແລ້ວແຕ່ຮ່າງກາຍນະ, ຄຸນຕ້ອງລອງຟັງເບິ່ງ. ພໍຟັງເບິ່ງແລ້ວ ຄຸນຈະຮູ້ວ່າ ເຮີ້ຍ ສ້ອມໂຕໃດມັນເໝາະກັບເຈົ້າຂອງ. ເໝືອນ listen yourself, listen your body ຄືຟັງສຽງເຈົ້າຂອງ, ຟັງສຽງສະໝອງເຈົ້າຂອງ ຫຼື ຮ່າງກາຍເຈົ້າຂອງວ່າ ເຈົ້າຂອງແບບວ່າມັນຊິຕິດ ຫຼື ຈັກກະເຈົ້າຂອງ. ຄືເອົາງ່າຍໆ ຄືເວລາເຮົາໃສ່ສ້ອມ ແລ້ວເຮົາຈະຮູ້ສຶກວ່າ ອຸ້ຍ ສະບາຍໃຈຈັງເລີຍ, ອຸ້ຍ ສະບາຍໃຈເດ້, ແບບວ່າ ຖ້າພາສາອີສານກໍ ອຸ້ຍ ມີແຮງເດ້ ຈັ່ງຊີ້, ແບບວ່າຕີແລ້ວຮູ້ສຶກສ່ວງ ແລ້ວກໍສະຫວ່າງ. ອັນນີ້ຄືເປັນເລື່ອງຈິງສຳລັບໂຄ້ດ. ໂຄ້ດເປັນຄົນນອນຫຼັບຍາກ ຈັ່ງຊີ້, ໂຄ້ດຈະໃສ່ສີມ່ວງດູ ເປັນແບບສັ້ນ. ຖ້າຖາມວ່າເປັນແບບສຽງ ກະໂອເຄນະ, ແຕ່ວ່າມັນຈະເປັນສຽງອອກ ຮູ້ສຶກວ່າໂຄ້ດບໍ່ຜ່ອນຄາຍ, ເປັນສຽງສີມ່ວງນີ້ບໍ່ຜ່ອນຄາຍ. ແຕ່ວ່າໄດ້ບໍ່? ກໍໄດ້ລະດັບໜຶ່ງ. ມັນກໍຈະເປັນສຽງແບບເນີ້ຍ ເນີ້ຍ. ຄື້ນຕ່າງກັນຄ່ະຜູ້. ພໍດີ ແບບທີ່ໂຄ້ດຊອບໃຊ້ແບບສັ້ນແຕ່ລະອັນຄື້ນຕ່າງກັນໄໝຄະ? ຄື້ນຕ່າງກັນຄ່ະຜູ້. ເພາະວ່າຖ້າເປັນແບບສຽງແບບເນີ້ຍ ມັນຈະແບບເປັນໄດ້ສຽງເປັນແຫຼມໆ ຢ່າງນີ້ເນາະ. ແຕ່ວ່າຖ້າເກີດວ່າເຮົາໃສ່ແບບເປັນແບບສັ້ນ ໂຄ້ດຮູ້ສຶກວ່າໂຄ້ດຜ່ອນຄາຍມາກກວ່າ. ໂຄ້ດຮູ້ສຶກວ່າ ໂຄ້ດຮູ້ສຶກແບບ ຄືເອົາຕົງໆ ໂຄ້ດໃສ່ປະມານ 5 ນາທີ ໂຄ້ດກໍສາມາດນອນຫຼັບໄດ້ແລ້ວ. ອັນນີ້ຄືປະສົບການສ່ວນໂຕເນາະ, ໂຄ້ດໃສ່ເອງ ແລ້ວໂຄ້ດຮູ້ສຶກດ້ວຍ ຮູ້ສຶກຈາກປະສົບການຈິງ. ສ່ວນຂັນທິເບດ ມັນມີຫຼາຍຄວາມຖີ່ຊ້ອນກັນ. ແຮງສັ່ນກະຈາຍກວ້າງ ກໍຄືແຮງສັ່ນມັນຈະກະຈາຍກວ້າງ. ຂັນທິເບດ ເຮົາສາມາດແຊຂັນທິເບດ ເໝືອນເຮົາຕີແຄ່ສ່ຳນີ້ ຄົນຢູ່ລອບຂ້າງເຮົາກໍໄດ້ຮັບຄືກັນ. ສຽງມີມິຕິ ແລ້ວກໍຕໍ່ເນື່ອງ. ໂຄ້ດຈະມັກສຽງກາງໆນີ້ທີ່ສຸດ, ມັນເຮັດໃຫ້ເຮົາຜ່ອນຄາຍ. ອັນນີ້ຄືສິ່ງທີ່ແບບວ່າແຕກຕ່າງກັນ. ຖ້າປຽບທຽບ Tuning Fork ເໝືອນລຳແສງພຸ່ງໄປຍັງຈຸດທີ່ເລືອກ ກໍຄືມັນແບບວ່າ Tuning Fork ກໍຄືມັນເປັນຈັກກະ ມັນເປັນສີຕ່າງໆ ມັນເປັນສີຕ່າງໆ. ອັນນີ້ຄືເປັນແບບສຽງ ມັນຈະເຈາະຈົງກັບຈັກກະຕ່າງໆຂອງຮ່າງກາຍ, ເຈາະຈົງຕາມຈັກກະຂອງຮ່າງກາຍຂອງມະນຸດ. ສ່ວນຂັນທິເບດ ເໝືອນວົງນ້ຳທີ່ແຜ່ກວ້າງ ກໍຄືເວລາເຮົາຕີ ເໝືອນເຮົາຈະໄປຢູ່ໃກ້ໆນ້ຳຈັ່ງຊີ້ ວົງນ້ຳມັນຈະຂະຫຍາຍອອກ ກະເພື່ອມອອກ. ອັນນີ້ຄືຂໍ້ດີຂອງຂັນທິເບດເນາະ. ສ່ວນສ້ອມສຽງໂຄ້ດຈະໃຊ້ດຸທີ່ສຸດເລີຍ ແລ້ວກະ ຖ້າເຮົາຈະໃຊ້ກໍແລ້ວແຕ່ວ່າຄົນຈະ ເໝືອນຮ່າງກາຍເຮົາ ເຮົາມັກແບບໃດ. ເໝືອນໂຄ້ດຮູ້ສຶກວ່າ ວັນນີ້ฉัນຮູ້ສຶກເສົ້າສ້ອຍ ຫຼືວ່າແຟນອາດຈະເຮັດໃຫ້ເຮົາເສຍໃຈ ອາດຈະເຮັດໃຫ້ເຮົາແບບວ່ານ້ອຍໃຈ ຫຼືຮ້ອງໄຫ້ເສຍໃຈ ໂຄ້ດກໍຈະມາໃຊ້ 528 ປັບຄື້ນຄວາມລັກ ເຮັດໃຫ້ເຮົາຜ່ອນຄາຍ ເຮັດໃຫ້ເຮົາຮູ້ສຶກວ່າ ຕັ້ງແຕ່ໂຄ້ດໃຊ້ມາປະມານ 5 ປີ ໂຄ້ດຮູ້ສຶກວ່າສ້ອມສຽງ ຫຼືວ່າຂັນທິເບດໂຄ້ດເພິ່ງມາຮຽນເນາະ ແຕ່ວ່າສ້ອມສຽງເນີ້ຍ ໂຄ້ດໃຊ້ມາເນີ້ຍ ມັນຕອບໂຈດໂຄ້ດໄດ້ ແລະເຮັດໃຫ້ໂຄ້ດສາມາດເປັນໝໍເພິ່ງພາເຈົ້າຂອງໄດ້ດີມາກໆ ໂດຍທີ່ໂຄ້ດບໍ່ຕ້ອງໄປເສຍເງິນໄປຫາໝໍທີ່ຊ່ອຍເຮົາ ແບບວ່າເຮັດໃຫ້ເຮົາຜ່ອນຄາຍ ເຮັດໃຫ້ເຮົາຫາຍຄຽດ. ເວລາເຮົາປ່ວຍເປັນມະເຮັງມາຈັ່ງຊີ້ ມັນບໍ່ແມ່ນອີ່ຫຍັງທີ່ງ່າຍໆ. ບາງຄົນອາດຈະບໍ່ສາມາດທີ່ຈະເຂົ້າໃຈເຮົາເລີຍ. ບາງຄົນອາດຈະບໍ່ມີຜູ້ໃດເລີຍທີ່ຈະເຂົ້າໃຈຄຳວ່າມະເຮັງໃນສິ່ງທີ່ເຮົາເປັນ ເທົ່າກັບຄົນທີ່ເຄີຍຜ່ານການປ່ວຍເປັນມະເຮັງມາຄືກັນ. ສັງເກດເບິ່ງ ເໝືອນທີ່ໂຄ້ດຈະບອກລູກສິດສະເໝີວ່າ ເວລາເຮົາປ່ວຍເປັນມະເຮັງມາເນີ້ຍ ເຮົາຄວນທີ່ຈະຫາກຸ່ມຊັບພອດຈິດໃຈ ກຸ່ມທີ່ເຂົາປ່ວຍຄືເຮົາ ກຸ່ມທີ່ເຂົາເປັນຄືເຮົາ ຄົນທີ່ເປັນຄືເຮົາ ຈະເຂົ້າໃຈກັນມາກກວ່າທີ່ຄົນທີ່ເຂົາບໍ່ເຄີຍຜ່ານການປ່ວຍເປັນມະເຮັງມາ ເຂົາອາດຈະບອກວ່າ ເອີ ສູ້ໆນະ ສູ້ໆນະ ເປັນກຳລັງໃຈໃຫ້ນະ ແຕ່ວ່າເຂົາຈະບໍ່ສາມາດຮູ້ເຊິ່ງເຖິງຄວາມເຈັບປວດ ຫຼືວ່າຄວາມຄຽດທີ່ເຮົາເຈີມາ. ການໃຊ້ສ້ອມສຽງ ການໃຊ້ວິຕາມິນ ການໃຊ້ສະໝຸນໄພ ມັນເປັນອີ່ຫຍັງທີ່ບໍ່ທຳລາຍຮ່າງກາຍເຮົາ ມັນເປັນອີ່ຫຍັງທີ່ແບບເຮົາມີແຕ່ໄດ້ກັບໄດ້ ມັນບໍ່ມີເສຍ. ຈະໄດ້ໜ້ອຍໄດ້ຫຼາຍ ມັນກໍຂຶ້ນຢູ່ກັບຮ່າງກາຍເຈົ້າຂອງ. ສຳລັບໂຄ້ດ ໂຄ້ດບອກເລີຍວ່າ ໂຄ້ດຮຽນມາ ແລ້ວກະໂຄ້ດໃຊ້ກັບເຈົ້າຂອງ ມັນໄດ້ກັບເຈົ້າຂອງມາກໆ. ເວລາໂຄ້ດເມື່ອຍມາ ບໍ່ມີຜູ້ໃດທີ່ເຂົ້າໃຈໂຄ້ດ ໂຄ້ດກໍຈະໃຊ້ສ້ອມສຽງ. ກໍຮູ້ແຫຼະ ບາງເທື່ອແຟນເຮັດໃຫ້ແບບກົດດັນໂນ່ນນີ້ນັ້ນ ເຮັດໃຫ້ເຮົາຄຽດ ຫຼືວ່າເຮົາໄປເຈີເລື່ອງຕ່າງໆພາຍນອກມາ ໂຄ້ດກໍບໍ່ຮູ້ຈະຄຸຍກັບຜູ້ໃດ ເພາະວ່າເຮົາເປັນສາຍທີ່ໃຫ້ກຳລັງໃຈລູກສິດ ເຮົາເປັນສາຍທີ່ໃຫ້ກຳລັງໃຈລູກ. ທຸກຄົນຈະມອງວ່າ ເອີຍ ໂຄ້ດມີແບບມື້ທໍ້ແທ້ ມື້ຄຽດບໍ່? ມີຄືກັນ ມີມື້ແບບເມື່ອຍລ້າ ມີມື້ທີ່ອ່ອນແຮງຄືກັນ. ແຕ່ວ່າສິ່ງໜຶ່ງທີ່ໂຄ້ດບອກກັບເຈົ້າຂອງວ່າ ສະໄໝຕັ້ງແຕ່ເດັກນ້ອຍ ຕັ້ງແຕ່ 5 ຂວບແລ້ວ ໂຄ້ດຈະບອກເຈົ້າຂອງວ່າ ທໍ້ໄດ້ແຕ່ຢ່າຖອຍ. ຄົນເຮົາມັນເມື່ອຍໄດ້ ຢາກເສຍໃຈ ຢາກຮ້ອງໄຫ້ ຮ້ອງມາໄດ້. ບາງເທື່ອໂຄ້ດນັ່ງໄຫ້ຢູ່ ໂຄ້ດກໍຍັງຕີອັນນີ້ເດ້ ຕີມັນ ຕີແລ້ວກໍໃຊ້ກັບເຈົ້າຂອງ ແລ້ວກໍບອກເຈົ້າຂອງວ່າ ເອີວ່າ ມັນຕ້ອງມີມື້ທີ່ດີຂຶ້ນລະວະ ຟ້າຫຼັງຝົນມັນກໍຕ້ອງມີຄືກັນ ປ່ວຍໄດ້ກໍຕ້ອງຫາຍໄດ້ ຖ້າເຮົາມີພະລັງ ມີກຳລັງໃຈ. ສິ່ງນີ້ຄືເປັນເໝືອນເພື່ອນ ເປັນເໝືອນໝໍ ເປັນເໝືອນທຸກສິ່ງທຸກຢ່າງໃຫ້ໂຄ້ດ ແບບວ່າເວລາເຮົາກິນອີ່ຫຍັງບໍ່ໄດ້ ຊ່ວຍຮ່າງກາຍເຈົ້າຂອງແທບບໍ່ໄດ້ເລີຍ ເໝືອນເຈີແບບຫຼັງຊົນຝາ ໂຄ້ດກໍບອກວ່າ ເອີ ກໍ better than zero ຄືເກົ່າ ຄື it's better than zero ກໍຄື ເອົ້າ ເປັນຫຍັງລະ ນອນຕິດຕຽງຢູ່ໂຮງບານກໍດີກວ່າບໍ່ໄດ້. ຖ້າເກີດວ່າໃຊ້ສ້ອມເປັນສຽງຕີ ກໍຢ້ານເຂົາເຈົ້າຢາກໄລ່ເນາະ. ເວລາເຮົາໄປນອນໂຮງບານ ຫຼືວ່າຢູ່ແບບວ່າ public ຈັ່ງຊີ້ ໂຄ້ດກໍຊິໃຊ້ສ້ອມແບບສັ້ນທີ່ເປັນແບບຕຸ້ມ ຖ້າເປັນແບບສຽງ ມັນກໍຈະເປັນແບບນີ້ເນາະ ເປັນຮູບຕົວ U ເປັນຮູບຕົວ U ຄືກັນ ແຕ່ວ່າອັນນີ້ມັນມີທຸ່ມ ມັນຈະເປັນແຮງສັ່ນ ເຮົາສາມາດທີ່ຈະເອົາມາຈີ້ ມັນກໍໄດ້ຫຼາຍສະເຕັບ ເປັນສຽງສັ່ນ ສຽງສັ່ນມັນຈະເຂົ້າໄປເລິກ ເລິກເຂົ້າໄປໃນປະສາດຂອງເຮົາຈັ່ງຊີ້ ຕ່ອມພະເນດຂອງເຮົາຈັ່ງຊີ້ນະ ມັນກໍຊິໄວ ແຕ່ວ່າສຽງມັນກໍຊິໄດ້ແບບ ມັນດຶງຈັກກະ ເວລານັ້ນກໍຄືໃຫ້ຜູ້ຊ່ຽວຊານທີ່ຈົບ certificate ມາດີກວ່າ ແລ້ວກະນອນຂວ້ຳໜ້າ 20 ນາທີ ແລ້ວກະນອນຫງາຍ 20 ນາທີ ແລ້ວກະຈະມີສະເຕັບໃນການທີ່ປັບຈັກກະທັງເຈັດຂອງເຮົາໃຫ້ເຂົ້າທີ່ເຂົ້າທາງ ໃຫ້ຖືກທີ່ຖືກທາງ. ອັນນີ້ຄືມັນເປັນອີ່ຫຍັງທີ່ ຖ້າຖາມໂຄ້ດ ບໍ່ຕ້ອງໃຊ້ຢາ ແຕ່ຖາມວ່າຈຳເປັນຕ້ອງໃຊ້ຢາບໍ່? ກໍເອົາຕົງໆ ສຳລັບໂຄ້ດ ໂຄ້ດບອກວ່າ it's double ຄືຖ້າເກີດວ່າເຂົາໃຫ້ໂຄ້ດເຮັດ 100 ໂຄ້ດຈະເຮັດ 200 ຈັ່ງຊີ້ ກໍຄືໂຄ້ດຈະເຂັ້ມຂຸ້ນກວ່າ ຢາກໍກິນ ຫາໝໍກໍຫາ ສະໝຸນໄພໂຄ້ດກໍໃຊ້ ແລ້ວກໍໂຄ້ດກໍດຶງເອົາ sound healing ແລ້ວກໍຂັນທິເບດມາໃຊ້ ເພາະວ່າມັນເປັນອີ່ຫຍັງທີ່ຖ້າເກີດວ່າເຮົາຂະຫຍັນ ມີວິໄນ ພຽນເອົາຮ່າງກາຍເຈົ້າຂອງ ເຮົາກໍຈະຫາຍຈາກໂລກໄວ. ອັນນີ້ຄືສິ່ງທີ່ໂຄ້ດເຮັດ ແລ້ວກະເຫັນຜົນກັບຮ່າງກາຍຈາກປະສົບການຈິງ. ມື້ນີ້ໂຄ້ດມາແຊປະສົບການຈິງເນາະ ແລ້ວກະເໝືອນ tuning fork ນີ້ ຕ້ອງການໂຟກັສສະເພາະຈຸດ ແລ້ວກະຕ້ອງການເລືອກຄວາມຖີ່ຊັດເຈນ ແລ້ວກະຕ້ອງການສຽງສັ້ນກະຊັບຄວບຄຸມງ່າຍ ສ້ອມສັ່ນ ສ້ອມສຽງ ມັນຄອນໂທຣນໄດ້ງ່າຍ ແລ້ວກະເຂົາມີສີ tuning fork ເຂົາມີສີ ແລ້ວກະເຮົາກໍວາງຕົງຕຳແໜ່ງຈັກກະທັງເຈັດຂອງຮ່າງກາຍເຮົາ. ອັນນີ້ມັນກໍຈະສະເພາະເຈາະຈົງເລີຍ ແລ້ວກະຖາມໂຄ້ດ ໂຄ້ດຈະ ຖ້າຖາມວ່າໃຫ້ healing ເຈົ້າຂອງ tuning fork the best ສຳລັບໂຄ້ດນະ. ສ່ວນຂັນທິເບດເຮັດໃຫ້ຮູ້ສຶກວ່າ ຕ້ອງການສ້າງບັນຍາກາດໃຫ້ມັນສະຫງົບ ກໍຄືຖ້າເຮົາຮູ້ສຶກວ່າເຮົາບໍ່ສະຫງົບ ເຮົາບໍ່ຜ່ອນຄາຍ ເຮົາກໍແຄ່ມາຕີ ແລ້ວກະຫຼັບຕາ ຟັງສຽງ ຕ້ອງການສຽງຕໍ່ເນື່ອງ ແລ້ວກໍໂອບລ້ອມ ແລ້ວກະໃຊ້ກັບສະມາທິ ຫຼື ກຸ່ມຊາວບາດ. ອັນນີ້ຄືເປັນອີ່ຫຍັງທີ່ແບບວ່າ ສະເພາະເຈາະຈົງໜ້າທີ່ແຕກຕ່າງກັນ. ເພາະສະນັ້ນກໍແລ້ວແຕ່ວ່າລູກສິດ ຫຼືວ່າແລ້ວແຕ່ເຮົາຈະເອົາໄປໃຊ້ໃນຮູບແບບແບບໃດ. ສ່ວນມາກຂັນທິເບດເຂົາກໍຈະເປັນແບບວ່ານອນແລ້ວກໍຫຼັບຕາ. ຖ້າຖາມວ່າຕອນທີ່ໂຄ້ດໄປຮຽນ ມັນຈະເຮັດໃຫ້ເຮົາຜ່ອນຄາຍ ແລ້ວກໍສຽງແຕ່ລະຂັນ ແຕ່ລະຂະໜາດແຕກຕ່າງກັນຈັ່ງຊີ້ ມັນກໍຜ່ອນຄາຍ ແຕ່ວ່າຂໍ້ເສຍຄືມັນໜັກ ເພາະວ່າມັນຕ້ອງຖືແລ້ວມັນກໍຈະເມື່ອຍ. ແຕ່ວ່າສ້ອມສັ່ນນີ້ມັນຕົງຈຸດ ແລ້ວກໍເຮັດໃຫ້ເຮົາຮູ້ສຶກວ່າຜ່ອນຄາຍໄດ້ໄວ. ອັນນີ້ໂຄ້ດບອກເລີຍວ່າ ຖ້າຖາມໂຄ້ດ ກະແລ້ວແຕ່ເຮົາຈະເອົາໄປໃຊ້ເນາະ. ຖ້າໃຊ້ຮ່ວມກັນ ເລີ່ມກວ້າງແລ້ວຄ່ອຍເຈາະຈົງ ກໍຄືເບົາ ຊ້າ ມີສະຕິເນາະ. ຂັນທິເບດສ້າງບັນຍາກາດໃຫ້ໃຈຄ່ອຍໆສະຫງົບ. ທູນນິງຟອກນຳຄວາມສົນໃຈໄປຍັງສຽງ ແລະ ຕຳແໜ່ງທີ່ເລືອກ. ຄວາມງຽບ ພັກ ແລະ ສັງເກດຄວາມຮູ້ສຶກຂອງຮ່າງກາຍ. ກໍຄືເວົ້າງ່າຍໆວ່າ ເຮົາຕີສອງຢ່າງນີ້ແລ້ວ ເຮົາຮູ້ສຶກວ່າຊ່ວງອາລົມຂອງເຮົາແຕ່ລະມື້ ແຕ່ລະມື້ ແຕ່ລະເດຈັ່ງຊີ້ ມັນຊິມີອາລົມແຕກຕ່າງກັນເດ້. ບາງມື້ເຮົາກໍອາລົມດີ ເຮົາກໍໃສ່ສຽງ ອຸ້ຍ ເລີບ ໃສ່ສຽງແບບເຮັດໃຫ້ເຮົາ ໂອ້ຍ in love ບໍ ເຮົາກໍ 528. ຖ້າເກີດວ່າເຮົາຮູ້ສຶກວ່າແບບ ທໍ້ແທ້ຫໍ່ຫ່ຽວ ຫຼື ເກີດຄວາມຄຽດ ເຂົ້າສະມາທິບໍ່ໄຫວ ເມື່ອຍ ບາງເທື່ອໂຄ້ດກໍໃສ່ຢູ່ສອງຢ່າງ ກໍຄືໂຄ້ດຈະໃສ່ໂອມ. ອັນນີ້ໂອມຄືເປັນເໝືອນແບບວ່າເອົາມາຈີ່ແບບ ເຮັດໃຫ້ເຮົາຮູ້ສຶກວ່າຫາຍເມື່ອຍ. ອັນນີ້ຄືໂອມນີ້ໂຄ້ດຈະໃສ່ຊຸມື້ ບໍ່ມີວ່າມື້ໃດຈະບໍ່ໃສ່. ຂຶ້ນເຄື່ອງ ນັ່ງລົດ ໄປໃສນີ້ໂຄ້ດ ພໍແບບວ່າໂຄ້ດຮູ້ສຶກວ່າໂຄ້ດແບບຄຽດ ບໍ່ຜ່ອນຄາຍ ໂຄ້ດຈະໃສ່ໂອມຕະຫຼອດ. ອັນນີ້ໂຄ້ດກໍຈະຊື້ຫົວແບບນີ້ມາ ມັນກໍຊິເຮັດໃຫ້ເຮົາ ແຮງສັ່ນເຂົ້າໄປໃນແບບວ່າຈຸດເໝືອນ ເຂົາຮຽກຫຍັງ ຈຸດຊີບພະຈອນຕ່າງໆ ເໝືອນຈຸດທີ່ເຂົາຝັງເຂັມ. ຖ້າເຮົາຮູ້ຈຸດຄົນທີ່ຝັງເຂັມມາ ຫຼືວ່າຄົນທີ່ແບບວ່າໄປສະມາທິ ຫຼືວ່າໂຍຄະຈັ່ງຊີ້ ຫຼັງຈາກໂຍຄະ ສ່ວນມາກຢູ່ອາເມລິກາ ຫຼັງຈາກ after ໂຍຄະ ກໍຄື after class ໂຍຄະນີ້ ເຂົາຈະຊື້ຕົວເນີ້ຍໄປ ເພື່ອທີ່ຈະໄປຈົບ. ເໝືອນການໃຊ້ທູນນິງຟອກເໝືອນກັນ ທຸກສິ່ງທຸກຢ່າງຕ້ອງຈົບທີ່ໂອມ. ອັນນີ້ຄືສິ່ງທີ່ຄວນທີ່ຈະດັບເບິນເຂົ້າໄປໃນການທີ່ຈະຮີລເຈົ້າຂອງ ຫຼັງຈາກທີ່ວ່າເຈົ້າຂອງມີຄວາມຄຽດ ແລ້ວກໍຮູ້ສຶກວ່າບໍ່ມີຜູ້ໃດເຂົ້າໃຈເຈົ້າຂອງ ຫຼືວ່າເຮົາຕ້ອງການເປັນໝໍເພິ່ງພາເຈົ້າຂອງ ກໍສາມາດທີ່ຈະໃຊ້ທູນນິງຟອກ ຫຼືວ່າຜູ້ໃດບອກວ່າ ໂອ້ຍ ແບບບໍ່ຢາກຕີລະ ບໍ່ຢາກເສຍເງິນ ບໍ່ຢາກອັນນັ້ນ ກໍມາທີ່ອາໂລຄະຍາສາລະພີ ເພາະວ່າໂຄ້ດອາລິດກໍເປີດການປັບຈັກກະທັງເຈັດດ້ວຍທູນນິງຟອກ ແລ້ວກໍແບບວ່າໃຊ້ເຟສ 1 ເຟສ 2 ເນາະ ເຟສ 3 DNA ອະໄລຢ່າງເงี้ຍນະ ກໍສາມາດທີ່ຈະ make appointment ມາຫາໂຄ້ດ ເພາະວ່າໂຄ້ດກໍຈະເປີດ ດຽວໂຄ້ດກໍຈະໄປເໝືອນຖ່າຍວິດີໂອໃຫ້ເບິ່ງວ່າມີຫ້ອງສາມາດທີ່ຈະຊ່ອຍບຳບັດ ແລ້ວກໍປັບຈັກກະທັງເຈັດໃຫ້ກັບຄົນໄຂ້ ຫຼືວ່າຄົນຜູ້ໃດທີ່ຕ້ອງການຜ່ອນຄາຍ. ອັນນີ້ໂຄ້ດອາລິດກະມາເປີດ ແລ້ວກະສາມາດທີ່ຈະ make appointment ມາຫາໂຄ້ດຢູ່ທີ່ຊຽງໃໝ່ໄດ້. ຜູ້ໃດມາທ່ຽວຊຽງໃໝ່ກໍແວະມາຫາໂຄ້ດອາລິດໄດ້ເນາະ ຢູ່ອາໂລຄະຍາສາລະພີຂອງດອກເຕີກຽມຫອມເນາະ. ໂຄ້ດອາລິດກໍບອກເລີຍວ່າເປັນອີ່ຫຍັງທີ່ແບບ ຄົນມາຢູ່ຊຽງໃໝ່ ໂຄ້ດຮູ້ສຶກວ່າຜ່ອນຄາຍ ເພາະວ່າໂຄ້ດມັກຕົ້ນໄມ້ ໂຄ້ດມັກນ້ຳ ໂຄ້ດມັກສຽງນ້ຳຕົກພູເຂົາຈັ່ງຊີ້. ຖາມວ່າທະເລໂຄ້ດກໍມັກບໍ່? ມັກ ແຕ່ວ່າໂຄ້ດກໍໄປທະເລດູເນາະ ແຕ່ວ່າແບບອາກາດດີໆ ຕອນນີ້ຊຽງໃໝ່ອາກາດດີໆ ແບບວ່າໂຄ້ດກໍຮູ້ສຶກວ່າໄດ້ມາເຮັດງານພ້ອມ ແລ້ວກໍໄດ້ມາຜ່ອນຄາຍເຈົ້າຂອງພ້ອມຈັ່ງຊີ້ ກໍຖືວ່າເປັນອີ່ຫຍັງທີ່ແບບໂຄ້ດມັກນະ. ແລ້ວກະການທີ່ເຮົາຈະໃຊ້ທູນນິງຟອກ ເຮັດຈັ່ງໃດເຮົາຈະປອດໄພ ກະເລີ່ມຈາກເບົາໆ ແລ້ວກະເວັ້ນໄລຍະຫ່າງຈາກຫູ. ສົມມຸດວ່າເຮົາໃຊ້ ສ່ວນມາກສີແດງໂຄ້ດຈະບໍ່ຄ່ອຍໃຊ້ດູນະ ເພາະວ່າມັນເປັນຮູຈັກກະ. ຖ້າສົມມຸດວ່ານີ້ກໍຄືບໍ່ຕ້ອງໄປຕີແຮງປຶ້ງຈັ່ງຊີ້ ຄື 45 ອົງສາ ຄ່ອຍໆຕີ ແລ້ວກໍຄ່ອຍໆແນບ. ສູດຫາຍໃຈເລິກໆ ປ່ອຍອອກ. ເນຍ ຄືອັນນີ້ຄືເບສິກທີ່ຜູ້ໃດຊື້ໄປແລ້ວຮູ້ສຶກວ່າ ອຸ້ຍ ຊິໃສ່ຈັ່ງໃດນໍ ບາງເທື່ອໃສ່ໄປ ແບບ ອັນນີ້ຄືໃສ່ແບບເປັນເບສິກຂອງເຮົາ ແບບວ່າບໍ່ຕ້ອງມີຜູ້ໃດແບບວ່າມາປັບ ແຕ່ວ່າມັນກໍໄດ້ແຄ່ອາດຈະໄດ້ສັກ 30% ແຕ່ວ່າຖ້າເກີດຢາກຈະປັບຈັກກະໃຫ້ມັນຄົບ ກໍຕ້ອງແບບວ່າເຕັມຟູເຊັດ ຄື 45 ນາທີ ປະມານນັ້ນເນາະ. ເພາະສະນັ້ນກໍຄື ແລ້ວກໍສອງ ສັງເກດອາການ ແລະ ຢຸດໄດ້ທຸກເມື່ອ. ຖ້າເກີດວ່າເຮົາໃຊ້ທູນິງຟອກແລ້ວເຮົາຮູ້ສຶກວ່າປວດຫົວ ຫຼືວ່າຄື້ນໄສ້ຈັ່ງຊີ້ ກໍສະແດງວ່າມັນອາດຈະລົ້ນ ເຮົາອາດຈະໄປກາວດິງກ່ອນ ແລ້ວກໍກັບມາໃຊ້ໂອມ ແລ້ວຄ່ອຍລອງອີກຄັ້ງໜຶ່ງຈັ່ງຊີ້. ເພາະວ່າບາງເທື່ອເຮົາບໍ່ຮູ້ວ່າຈັກກະໃດເຮົາມັນລົ້ນ ຈັກກະຕ່າງໆຂອງຮ່າງກາຍເຮົາ ຕົງໃດທີ່ເຮົາມີບັນຫາ ເຮົາສັງເກດຮ່າງກາຍ ຖ້າເກີດວ່າຮູ້ສຶກວ່າ ອຸ້ຍ ແບບ ອຸ້ຍ ຟັງສຽງນີ້ແລ້ວຮູ້ສຶກແບບ ອຸ້ຍ ບໍ່ມັກ ບໍ່ຢາກອັນນັ້ນ ກໍຕ້ອງມາກາວດິງກ່ອນ ປັບຈັກກະເຈົ້າຂອງ ໃຊ້ໂອມກ່ອນ ອັນນີ້ສຳຄັນເນາະ. ແລ້ວກະຖ້າເກີດວ່າມີແບບວ່າຜູ້ໄວຕໍ່ສຽງ, ວຽນສີສະ, ໄມເກຣນ, ມີໂລກປະຈຳຕົວ ຄວນປຶກສາຜູ້ຊ່ຽວຊານກ່ອນ, ຄົນທີ່ດູແລເຈົ້າຂອງກ່ອນເນາະ. ຫຼີກລ່ຽງການວາງແຮງສັ່ນຕົງບໍລິເວນທີ່ຜ່າຕັດ, ການບາດເຈັບ, ການອັກເສບ ຫຼື ອຸປະກອນການຟັງ ກໍຄືຫຼີກລ່ຽງ. ເວລາເໝືອນໂຄ້ດນີ້ ຖ້າຜ່າຕັດແລ້ວນີ້ ໂຄ້ດຈະບໍ່ສາມາດທີ່ຈະເອົາສຳສັ່ນ ຫຼືວ່າຄັນທິເບດນີ້ ມັນແຮງເດ້. ຄັນທິເບດນີ້ບອກເລີຍວ່າແຮງມາກໆ. ໂຄ້ດຈະບໍ່ສາມາດ ຕອນທີ່ໂຄ້ດຮຽນນີ້ ໂຄ້ດບໍ່ສາມາດເປັນໂມເດວ ກໍຄືເປັນຫຸ່ນໃຫ້ເພື່ອນ ໃນການທີ່ເອົາຄັນເນີ້ຍ ເປັນແບບສັ່ນເນີ້ຍ ເອົາໄປວາງຢູ່ຫຼັງໂຄ້ດທີ່ຜ່າຕັດ ຕ້ອງງົດ ຫຼືວ່າມີເຫຼັກຕ້ອງດາມໄວ້ຂ້າງຫຼັງຈັ່ງຊີ້ ຫຼືວ່າດາມໄວ້ຂ້າງຈັ່ງຊີ້ ບໍ່ສົມຄວນທີ່ຈະໃຊ້ຄັນທິເບດ. ແລ້ວກະອາດຈະສອມສັ່ນ ສອມສັ່ນນີ້ມັນຈະເປັນວົງກວ້າງ ແບບວ່າແຄ່ແບບວ່າສະເພາະເຈາະຈົງ. ຖ້າໂຄ້ດຖາມໂຄ້ດ ໂຄ້ດຄິດວ່າໄອ້ຕົວເນີ້ຍຈະຕອບໂຈດໄດ້ມາກກວ່າຄັນທິເບດ ກະອາດຈະເປັນມຸມກວ້າງ ແລ້ວກະຄົນທີ່ບໍ່ໄດ້ມີບັນຫາສຸຂະພາບ ຄົນທີ່ຕ້ອງການທີ່ຈະແບບວ່າຜ່ອນຄາຍໄດ້ໄວ ເພາະວ່າມັນເປັນໄວເບຣຊັນທີ່ແບບກວ້າງກວ່າເປັນແບບສອມສັ່ນ ອັນນີ້ເນາະ ຕ້ອງເບິ່ງວ່າເຮົາຈະໃຊ້ໃນແບບໃດເນາະ. ການໃຊ້ຊາວຮີລລິງນີ້ເປັນການແບບເອົາເສີມເຂົ້າມາ ບໍ່ແມ່ນການຮັກສາ. ເສີມໃຫ້ເຮົາຜ່ອນຄາຍ ເສີມໃຫ້ເຮົາຮູ້ສຶກວ່າເກີດຄວາມຄຽດ ເຮົາກໍຜ່ອນຄາຍໄດ້ໄວ ແລ້ວກະນອນຫຼັບໄດ້ໄວ ເພາະເຮົາຜ່ອນຄາຍ ເພາະເຮົາບໍ່ຄຽດ ເພາະເຮົາແບບວ່າໄລ່ພະລັງງານລົບອອກໄປແລ້ວ ການນອນຂອງເຮົາມັນກໍຈະດີຂຶ້ນ. ອັນນີ້ໂຄ້ດເຄີຍມີບັນຫາເລື່ອງການນອນມາບໍ່ຕ່ຳກວ່າ 15 ປີ. ໂຄ້ດເປັນຄົນນອນຫຼັບຍາກ ນອນເດິກ ນອນຫຍັງສະໄໝກ່ອນ ເພາະວ່າໂຄ້ດເຮັດງານແບບເປັນເໝືອນໂລບອດນະ 24 ຊົ່ວໂມງ ນີ້ຄືສາເຫດທີ່ເຮັດໃຫ້ໂຄ້ດປ່ວຍເປັນມະເຮັງ. ແຕ່ວ່າໂຄ້ດກໍມາແກ້ໄຂ ຄືໂຄ້ດກໍພະຍາຍາມແບບວ່າ 3 ທຸ່ມ ໂຄ້ດກໍຕ້ອງອາບນ້ຳ ເຮັດອີ່ຫຍັງທຸກຢ່າງ ແລ້ວກໍນອນ ແລ້ວກໍພະຍາຍາມແບບວ່ານອນໃຫ້ໄດ້ມາກທີ່ສຸດ ເພາະວ່າການນອນເປັນລາງວັນທີ່ດີ ຄືຕ້ອງໂຟກັສເລື່ອງການນອນໃຫ້ມາກໆ. ຖ້າຄຸນມີບັນຫາແບບວ່າບັນຫາໂລກສຸຂະພາບຕ່າງໆ ຄວນທີ່ຈະໂຟກັສເລື່ອງການນອນເນາະ. ເປົ້າໝາຍກໍຄືຊາວຮີລລິງ ເປົ້າໝາຍທີ່ເໝາະສົມຄືການຜ່ອນຄາຍ, ການຮັບຮູ້ສຽງ ແລະ ຮ່າງກາຍ, ການສ້າງຊ່ວງເວລາແຫ່ງຄວາມສະຫງົບ. ສິ່ງທີ່ໄມ່ຄວນກ່າວອ້າງກໍຄືການວິນິດໄສໂລກ ກໍຄືສົມມຸດວ່າຄຸນໃຊ້ແບບນີ້ ຄຸນບໍ່ຄວນທີ່ຈະບອກວ່າ ອຸ້ຍ ໃຊ້ຊາວຮີລລິງແລ້ວມັນຫາຍ ຫຼື ທົດແທນຈາກການແພດ ເພາະວ່າມັນແບບວ່າເໝືອນກົດໝາຍເຂົາກໍນະ ເຮົາກໍຮູ້ໆກັນ ບໍ່ຕ້ອງໄປບອກວ່າ ອຸ້ຍ ໃຊ້ອັນນີ້ອັນນີ້ແລ້ວຫາຍ. ໃຊ້ແລ້ວມັນດີກັບຮ່າງກາຍເຈົ້າຂອງ ໃຊ້ແລ້ວເຮົາຜ່ອນຄາຍຂຶ້ນ ແລ້ວກໍເຮັດໃຫ້ເຮົາກິນໄດ້ ນອນໄດ້ ພັກຜ່ອນພຽງພໍ ຮ່າງກາຍເຮົາກໍຈະດີຂຶ້ນອັດຕະໂນມັດ. ນີ້ຄືຂໍ້ດີຂອງການໃຊ້ທູນິງຟອກ ຫຼື ການໃຊ້ຄັນທິເບດ. ແລ້ວກໍບອກເລີຍວ່າ ຈຳແຄ່ສາມຄຳນີ້ ແລ້ວກໍຄຸນກໍຈະເລືອກໄດ້ງ່າຍຂຶ້ນ ກໍຄື ທູນິງຟອກ ຄວາມຖີ່ ແລະ ຕຳແໜ່ງທີ່ຊັດ, ຄັນທິເບດ ສຽງຫຼາຍຊັ້ນໂອບລ້ອມ, ສ່ວນທຸກຄັ້ງຕ້ອງເບົາພໍດີ ແລະ ຢຸດໄດ້ເມື່ອໄມ່ສະບາຍ ກໍຄືເອົາຕົງໆ ທຸກຢ່າງນີ້ເຮົາສາມາດຢຸດໄດ້ ເພາະວ່າເຮົາສາມາດທີ່ຈະຄອນໂທຣນການໃຊ້ທູນິງຟອກ ຫຼື ການໃຊ້ຄັນທິເບດດ້ວຍໂຕຂອງເຮົາເອງ. ຖ້າເຍອະເກີນໄປ ເຮົາກໍໄປກາວດິງອອກ ກໍໄປຢຽບ ໂອບກອດຕົ້ນໄມ້ ຫຼື ການເອົາເທົ້າເປົ່າໄປຢຽບ ຫຼື ການໃຊ້ 4096 ໄລ່ພະລັງງານລົບອອກກ່ອນ. ບາງເທື່ອມັນລົ້ນເກີນໄປ ຄືອະໄລທີ່ມັນເຍີະເກີນໄປ ຫຼາຍເກີນໄປກໍບໍ່ດີ ໜ້ອຍກໍບໍ່ດີ. ຂໍ້ດີ ຫຼືວ່າ the trick ກໍຄືເວົ້າງ່າຍໆວ່າເຄັດລັບໃນການທີ່ດູແລບຳບັດມະເຮັງໃຫ້ມັນເຫັນຜົນ ກໍຄືເຮັດໃຫ້ຮ່າງກາຍເຮົາບາລານ. ມັນຍາກທີ່ສຸດ ເວົ້າງ່າຍ ແຕ່ວ່າເຮັດຍາກທີ່ສຸດ. ຄ່າເລືອດຕ້ອງບາລານ ຄືຄ່າເລືອດຕ້ອງປົກກະຕິ ຖືກບໍ່? ແລ້ວກະອາລົມ ການກິນ ການນອນ ການຂັບຖ່າຍ ທຸກຢ່າງ ຮ່າງກາຍເຮົາຕ້ອງບາລານ. ຖາມເຄັດລັບຂອງໂຄດໃນມື້ໜຶ່ງ ບອກເລີຍວ່າ ໂຄດຕ້ອງເຮັດໜ້າທີ່ຂອງໂຄດໃຫ້ມັນຄົບ ຊ່ວງທີ່ໂຄດມີກ້ອນມະເຮັງກ້ອນໃຫຍ່ ອັນທີ່ຢູ່ໃຕ້ລັກແຮ້ຂອງໂຄດຂ້າງນີ້ ຂ້າງຊ້າຍ ບອກເລີຍວ່າ ວິໄນ ເປົ້າໝາຍ ໜຶ່ງ ເປົ້າໝາຍຊັດເຈນ ສອງ ວິໄນຕ້ອງເຮັດຕໍ່ເນື່ອງ ຢ່າເຮັດແຄ່ແບບວ່າ ເໝືອນເຮົາຊື້ຢາມາກິນ ແລ້ວກໍກິນໄປຊື່ໆ ແລ້ວກໍລໍໃຫ້ມັນເຊົາ ບໍ່ແມ່ນ No, you cannot do like that. ກໍຄືຢູ່ບໍ່ສາມາດທີ່ຈະເຮັດແບບນັ້ນໄດ້. ການທີ່ເທັກນິກຂອງໂຄດຄື ເປົ້າໝາຍຂອງໂຄດຊັດເຈນ 1 ເດືອນ ແລ້ວໂຄດກໍຈະມາຫາວິທີການວ່າເຮັດຈັ່ງໃດ ຂໍ້ເສຍຂອງໂຄດມີອີ່ຫຍັງແດ່? ຂໍ້ເສຍຂອງໂຄດນອນບໍ່ຄ່ອຍໄດ້ ແລະ ການຂັບຖ່າຍຂອງເຮົາ ເຮົາຕ້ອງບັງຄັບຮ່າງກາຍຂອງເຮົາ ຄືຕ້ອງຂັບຖ່າຍກ່ອນ 9 ໂມງເຊົ້າ. ຖ້າຖາມວ່າເຈົ້າຂອງແບບຈະເຮັດຈັ່ງໃດໃຫ້ມັນແບບວ່າຂັບຖ່າຍໃຫ້ມັນແບບວ່າກ່ອນ 9 ໂມງເຊົ້າ ໂຄດກະໃຊ້ການສວນລ້າງລຳໄສ້. ໃຊ້ແບບໃດກໍຂຶ້ນຢູ່ກັບຮ່າງກາຍ ຂຶ້ນຢູ່ກັບອາກາດ. ບໍ່ແມ່ນວ່າໃຊ້ຢ່າງດຽວໄປຕະຫຼອດຊີວິດ ມັນບໍ່ແມ່ນ. ຖ້າເກີດວ່າຮ່າງກາຍເຮົາຮ້ອນ ເຮົາກໍຄວນທີ່ຈະໃຊ້ແບບລິດເຢັນ ກໍຄືການເອົາສາດຢິນຢາງ ຮ້ອນເຢັນ. ອັນນີ້ກະຕ້ອງໄປສຶກສາເລື່ອງຄວາມເຢັນ ຄວາມຮ້ອນ ຄວາມເຢັນຂອງຮ່າງກາຍ. ຖ້າເກີດເຮົາພັກຜ່ອນບໍ່ພຽງພໍ ຮ່າງກາຍເຮົາກໍຄຳຄິງເຈົ້າຂອງເບິ່ງ ອຸ້ຍ ມັນຄືຮ້ອນແທ້ ນອນບໍ່ຫຼັບບໍ? ຮ່າງກາຍເຮົາເປັນອີ່ຫຍັງບໍ? ເຮົາກໍຈັບເບິ່ງ ຈັບແບບວ່າເຊັກຮ່າງກາຍຂອງເຮົາ ສະເພາະເຈາະຈົງໃນຊ່ວງນັ້ນ ອັນນັ້ນກໍຄືສຳຄັນເນາະ. ຖ້າເກີດວ່າເຮົາຕ້ອງການທີ່ ຄຸນຢາກເລີ່ມຈາກຄວາມແມ່ນຍຳ ຫຼື ສຽງທີ່ໂອບລ້ອມ ກະເວົ້າງ່າຍໆວ່າ ຖ້າເກີດວ່າຄຸນຕ້ອງການສຽງໂອບລ້ອມ ກໍຄືໃຊ້ຂັນທິເບດ, ຖ້າຄຸນຕ້ອງການສຽງທີ່ແມ່ນຍຳ ກໍໃຊ້ທູນນິງຟອກ ແລ້ວແຕ່ ແລ້ວກໍຂຶ້ນຢູ່ກັບເງິນໃນກະເປົາເຈົ້າຂອງພ້ອມວ່າ ຖ້າເຮົາຊື້ມາແລ້ວ ເຮົາບໍ່ໄດ້ຮັບຜົນປະໂຫຍດເທົ່າທີ່ຄວນ ເຮົາກໍສຶກສາວ່າ ມັນໃຊ້ແບບໃດ ໃຊ້ຈັ່ງໃດ ເພາະວ່າຊື້ມາແລ້ວມັນເສຍເງິນບໍ່ແມ່ນຖືກໆ ເພາະວ່າເຊັດໜຶ່ງກໍບໍ່ຕ່ຳກວ່າ 15,000 ຫຼື 20,000 ຫຼື 30,000 ຢ່າງນີ້ເນາະ. ເພາະສະນັ້ນຄື ຖ້າຖາມໂຄດ ໂຄດຊື້ມາໂຄດກໍຕ້ອງໃຊ້ໃຫ້ມັນຄຸ້ມ ແລ້ວກໍຮຽນມາເບິດ ບໍ່ຕ່ຳກວ່າລ້ານອະ ເບິດສີ່ຫ້າແສນເລີຍ ໂອ້ ແພງອະ ເອົາຕົງໆ ກວ່າຊິຈົບແຕ່ລະຄາສແຕ່ລະຫຍັງຊີ້. ຖາມວ່າເປັນຫຍັງໂຄດຄືເລືອກທີ່ຈະຮຽນທູນນິງຟອກ ຫຼືວ່າອີ່ຫຍັງ ເພາະວ່າ ໜຶ່ງແຫຼະ ເຮົາເຄີຍໄປ ຕອນທີ່ໂຄດໄປເກີຊັນຊີໂດນານະ ໂຄດຮູ້ສຶກວ່າ ໂຄດກໍມີແບບວ່າຈ່າຍເອັກຕຣາ ແບບວ່າຊ່ວງນັ້ນ ເວລາເຮົາບຳບັດດ້ວຍ excuse me ເຮົາບຳບັດດ້ວຍການໃຊ້ສາດເກີຊັນເທີຣາປີ ມັນກໍມີໄຊເອັຟເຟັກຄືກັນ. ສາດທຳມະຊາດທຸກຢ່າງມັນກໍມີໄຊເອັຟເຟັກ, ບໍ່ວ່າການໃຫ້ຄີໂມມັນກໍມີໄຊເອັຟເຟັກ, ບໍ່ວ່າການກິນສະໝຸນໄພ ບາງຄັ້ງມັນກໍກະທຸ້ນໂລກອອກມາຄືກັນ. ແຕ່ວ່າຂໍ້ດີຂອງການໃຊ້ສະໝຸນໄພ ຫຼືວ່າການໃຊ້ຊາວຮີລລິງ ຫຼືວ່າການໃຊ້ສ້ອມສຽງ ມັນມາຈາກທຳມະຊາດ ມັນບໍ່ທຳລາຍເຮົາ. ແຕ່ວ່າຄີໂມມັນກໍຂໍ້ດີກໍຄື ມັນຍຸບກ້ອນມະເຮັງເຮົາໄດ້ໄວ, ມັນຂ້າມະເຮັງຂອງເຮົາໃນຊ່ວງນັ້ນໄດ້ໄວ. ແຕ່ວ່າຖ້າເກີດວ່າຫຼັງຈາກຈົບຄອร์ສແລ້ວ ເຮົາລອດ ເຮົາບໍ່ຕຸຍ ແລ້ວເຮົາເອົາມາຂັບພິດ ຫຼືວ່າລ້າງຂອງເສຍອອກທັນບໍ່? ຫຼາຍຄົນບອກວ່າບາງຄົນບໍ່ທັນໄດ້ຈົບການໃຫ້ຄີໂມດ້ວຍຊ້ຳໄປ ໂລກມະເຮັງກັບຄືນມາແລ້ວ ຫຼືວ່າຕັບເຮົາເຮັດງານໜັກຈັ່ງຊີ້. ເພາະສະນັ້ນຄືໂຄດອາລິດບອກເລີຍວ່າ ຕ້ອງໃຫ້ມັນທັນ ຂຶ້ນຢູ່ກັບວ່າຄຸນຕັດສິນໃຈໃນການບຳບັດມະເຮັງແບບໃດ. ຊາວຮີລລິງ ຫຼືວ່າການໃຊ້ສ້ອມສຽງ ຫຼືວ່າການໃຊ້ຂັນທິເບດ ມັນກໍເປັນການທີ່ແບບວ່າເຮົາດຶງມັນເຂົ້າມາເພື່ອທີ່ຈະປັບຮ່າງກາຍເຮົາໃຫ້ມັນບາລານ. ເໝືອນທີ່ໂຄດບອກສະເໝີວ່າ ຮ່າງກາຍເຮົາມັນບາລານແລ້ວ ຢູ່ຖືກທີ່ຖືກທາງ ຖືກໝ່ອງຖືກບ່ອນ ຮ່າງກາຍເຮົາກໍດີຂຶ້ນ ກິນອີ່ຫຍັງເຂົ້າໄປ ມັນກໍເຫັນຜົນໄວ. ສັງເກດເບິ່ງ ບາງຄົນກິນສະໝຸນໄພຄືບໍ່ດີຂຶ້ນ, ບາງຄົນກິນແຄ່ກະປຸກຂວດດຽວ ບາງເທື່ອກ້ອນກໍຍຸບ, ກໍເພາະວ່າລະບົບລຳໄສ້ເຮົາ ເຮົາເອົາຂອງເສຍອອກທັນ, ລະບົບລຳໄສ້ເຮົາສະອາດ, ຮ່າງກາຍ ຕັບເຮົາກໍເຮັດງານໜ້ອຍລົງ, ຮ່າງກາຍເຮົາມັນກໍດູດຊຶມໄດ້ໄວ, ມັນກໍກິນອີ່ຫຍັງເຂົ້າໄປ ຫຼືວ່າໃຊ້ການຄີໂມ ມັນກໍເຫັນຜົນ. ແຕ່ບາງຄົນບາງເທື່ອເປັນມະເຮັງຕັບຈັ່ງຊີ້ ແລ້ວແບບຍັງໄປຕື່ມ ຍັງໄປຕື່ມກໍຄືຍັງໄປເຕີມຂອງ ຄືສານເຄມີໃຫ້ຮ່າງກາຍ. ສຸດທ້າຍ ຖ້າບອກເລີຍວ່າ ໂຄ້ດຈະບອກເລີຍ ອັນນີ້ຄືປະສົບການຂອງໂຄ້ດເນາະ, ຖ້າຄ່າ ALT AST ສູງ ຢຸດກ່ອນ, ມາໃຊ້ທຳມະຊາດກ່ອນ ແລ້ວຄ່ອຍກັບໄປໃໝ່. ກັບມາທີ່ ເໝືອນເຮົາວິ່ງໄປໄກແລ້ວ ແລ້ວບາດນີ້ ອຸ້ຍ ຕາຍແລ້ວ ລືມຂອງ, ຖ້າບໍ່ມີອັນນີ້ ເຮົາກໍຕ້ອງວິ່ງກັບມາເອົາ, ກໍບໍ່ຕ່າງຈາກການບຳບັດມະເຮັງ. ຖ້າຄ່າຕັບສູງປະ ສູງປີດ ຢຸດກ່ອນ ແລ້ວກໍຟື້ນຟູຮ່າງກາຍ ຟື້ນຟູເຊວກ່ອນ ແລ້ວຄ່ອຍວ່າກັນ. ຢ່າລີບເລັ່ງ ຢ່າເລັ່ງລີບ ເພາະວ່າການທີ່ຢ້ານມະເຮັງເກີນໄປ ຢາກເຊົາໄວເກີນໄປ ບາງເທື່ອມັນອາດຈະເປັນດາບສອງຄົມກໍໄດ້. ບາງເທື່ອເຮົາອາດຈະຕຸຍກ່ອນກໍໄດ້. ຂອງໂຄ້ດອາລິດ ໂຄ້ດໃຊ້ທີ່ຄວາມໃຈເຢັນ, ການທີ່ເຮົາມີຄວາມຮູ້, ໂຄ້ດເຕີມຄວາມຮູ້ 24 ຊົ່ວໂມງ. ພໍເຮົາມີຄວາມຮູ້ແລ້ວ ທຸກສິ່ງທຸກຢ່າງເຮົາເຕີມເຂົ້າໄປ ມັນກໍເຫັນຜົນ. ບາງໂຄ້ດ ຖ້າໂຄ້ດກິນບໍ່ໄດ້ ນອນບໍ່ໄດ້ ໂຄ້ດກໍໃຊ້ 920. ທຸກມື້ນີ້ໂຄ້ດກໍຍັງໃຊ້ຢູ່. ເພາະວ່າຫຍັງ? ເຮັດໃຫ້ເຮົາລະບົບກ້າມເນື້ອ ເພາະວ່າກະດູກຂອງໂຄ້ດມີບັນຫາ. ໂຄ້ດອາດຈະກິນຢາແກ້ປວດຂອງໝໍ, ແຕ່ຄຸນກໍຕ້ອງຮູ້ວ່າຢາແກ້ປວດມັນອາດຈະແພ້ໄຕກໍໄດ້. ບາງມື້ໂຄ້ດກໍຕ້ອງມາກິນຕົວ 920 ເຮັດໃຫ້ເຮົາ ກ້າມເນື້ອເຮົາຜ່ອນຄາຍ, ເຮັດໃຫ້ເຮົານອນຫຼັບສຳບາຍ, ເຮັດໃຫ້ເຮົາບໍ່ຮູ້ສຶກວ່າເຈັບປວດ. ອັນນີ້ໂຄ້ດຈະໃຊ້ຕະຫຼອດ, ບໍ່ວ່າໂຄ້ດຜ່າຕັດກະດູກ, ບໍ່ວ່າໂຄ້ດແບບວ່າດູແລມະເຮັງ ຫຼືວ່າໂລກສະຫງົບແລ້ວ, ໂຄ້ດກໍຍັງຕ້ອງກິນ 920 ເພື່ອບໍ່ໃຫ້ນ້ອງມະນາງແບບວ່າ wake up ອະ ຄືນາງຕື່ນຂຶ້ນມາອີກ, ຄືນາງນອນຫຼັບແລ້ວນາງກຳລັງແບບວ່າ ເໝືອນເຮົາໄກວເປໃຫ້ນ້ອງມະເຮັງເຮົາຈັ່ງຊີ້, ຂ້ອຍກໍຈະຮູ້ສຶກວ່າແບບ ນອນຢູ່ຫັ້ນເດີ ຫ້າມຕື່ນຂຶ້ນມາເດີ ຫຍັງຊີ້, ຂ້ອຍກໍຊິບອກກັບຮ່າງກາຍເຈົ້າຂອງແບບນີ້ເດ້. ຖ້າເກີດວ່າເຮົາແບບວ່າບອກກັບເຈົ້າຂອງແບບນີ້ ແລ້ວກໍສ້າງ positive ອະ, ຄືພະຍາບານຢູ່ອາເມລິກາເຂົາ ຫຼືວ່າໝໍນີ້ ເຂົາກໍຈະບອກໂຄ້ດເລີຍວ່າ ອ້າຍບໍ່ຮູ້ວ່າຄຸນເອົາພະລັງງານ ແບບວ່າພະລັງງານບວກຂອງຄຸນມາຈາກໃສ ທີ່ເຮັດໃຫ້ຄຸນແບບວ່າມີພະລັງບວກ ທີ່ສາມາດທີ່ຈະເຮັດໃຫ້ຄຸນແຂງແຮງຂຶ້ນ. ฉัນບໍ່ເຄີຍເຫັນແມ່ຍິງຜູ້ໃດທີ່ແບບວ່າ active ແລ້ວກະພຽນເອົາເຈົ້າຂອງແບບວ່າມາກເທົ່າຄຸນມາກ່ອນ ອີ່ຫຍັງຊີ້ນະ. ຄືອັນນີ້ກໍຄືແບບວ່າພະຍາບານຢູ່ອາເມລິກາເພິ່ນຊົມໂຄ້ດເນາະ, ໂຄ້ດກໍບອກວ່າກະ ເຮົາຮັກຮ່າງກາຍເຈົ້າຂອງ, ຝຶກຮັກຮ່າງກາຍເຈົ້າຂອງ, ແລ້ວເຮົາບໍ່ທັນຢາກຈະຕາຍໄປຈາກໂລກນີ້. ເຮົາຍັງມີໜ້າທີ່ທີ່ຕ້ອງດູແລລູກ, ຍັງມີໜ້າທີ່ຕ້ອງເຮັດ. ເພາະສະນັ້ນ ຖ້າປະສົບການຂອງໂຄ້ດອາລິດແບບວ່າມີປະໂຫຍດກັບຄົນໄຂ້ ຫຼືວ່າມີປະໂຫຍດກັບມະນຸດບົນໂລກໃບນີ້, ໂຄ້ດກໍຍິນດີທີ່ຈະແຊ ແລ້ວກໍແບ່ງປັນປະສົບການດີໆໃຫ້ກັບທຸກຄົນ. ມື້ນີ້ກະມີຄຳຖາມກະສາມາດແບບວ່າຖາມໂຄ້ດມານະ, ເພາະວ່າໂຄ້ດຢູ່ໃນໄລເນາະ, ໂຄ້ດກະໄລຕົງນີ້ພ້ອມ ແລ້ວກະຕົງນີ້ພ້ອມ. ກະບອກເລີຍວ່າໃຊ້ສາດໃດກະແລ້ວແຕ່ຮ່າງກາຍຂອງເຮົາຕ້ອງການ. ມັນບໍ່ມີການບຳບັດມະເຮັງ, ມັນບໍ່ມີຖືກບໍ່ມີຜິດ. ການທີ່ເຮົາໃຊ້ Tuning Fork ຫຼື Sound Healing ມັນກໍບໍ່ໄດ້ວ່າຜິດຫຼືຖືກ. ເຮົາກໍ double ເຂົ້າໄປ ເຮັດໃຫ້ເຮົາຜ່ອນຄາຍ. ຖ້າເຮົາບໍ່ຄຽດ ເຮົາກໍກິນໄດ້ນອນໄດ້ ແຮັບປີ ມີຄວາມສຸກ. ອັນນີ້ຄືສິ່ງທີ່ເຮົາຄວນທີ່ຈະເຕີມ ແລ້ວກໍເຮັດໃຫ້ຮ່າງກາຍເຮົາແຂງແຮງ. ມື້ອື່ນໂຄ້ດກໍຈະມາເວົ້າເລື່ອງກ່ຽວກັບໄຕເນາະ ວ່າຈັ່ງໃດ, ແລ້ວກໍບອກເລີຍວ່າສະໝຸນໄພຂອງຄຸນໝໍແກ້ມຫອມກ່ຽວກັບໂລກໄຕນີ້ number one ເລີຍ, ເພາະວ່າຄຸນໝໍແບບວ່າເຮັດສະໝຸນໄພກ່ຽວກັບໄຕນີ້ອອກມາ. ບາງເທື່ອຄຸນກິນສະໝຸນໄພ ເພາະວ່າມີເຄສຕ່າງໆທີ່ແບບວ່າກິນສະໝຸນໄພຂອງຄຸນໝໍແກ້ມຫອມກ່ຽວກັບໂລກໄຕນີ້ ແບບວ່າດີຂຶ້ນ ແລ້ວກໍຢຸດໄປຟອກໄຕໄດ້ເລີຍ. ເພາະສະນັ້ນກໍລອງເບິ່ງນະ, ມື້ອື່ນໂຄ້ດຈະມາໃຫ້ຄວາມຮູ້ເລື່ອງໂລກໄຕເນາະ ປະມານ 11 ໂມງຄືເກົ່າເນາະ. ສຳລັບມື້ນີ້ກະສຳບາຍດີ, ສະຫວັດດີຄ່ະ.